ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ମାନି ପାରଲେ ପଥର ଥି ବି ଭଗବାନ ପୂଜା ଖାଇବେ, ଆଉ ମାନି ଯଦି ନାଇଁ ପାରବ ବୋଇଲେ ମନ୍ଦିରକେ ଗଲେ ବି ଭଗବାନ ତମର ଡାକକେ ନାଇଁ ଶୁନେ। ଦିନେ ଭୀମ ଭୋଇ କାଳିଦାସକୁ ପଚରାଲେ, ହଇ କି ହେ କାଳିଦାସ, ତୁମେ ଭଗବାନକୁ ଦେଖିଛ କେଁ ବୋଇଲେ? ହଁ, ହଁ। ତ କାଳିଦାସ କାଁ ବୋଇଲେ? କାଣା କହଲେ ଗୋ? ହଁ, ମୁଇଁ ଭଗବାନକୁ ଦେଖିଛି। ହଁ। ଯଦି ଭଗବାନକୁ ତୁମେ ଦେଖିଛ, ହଇ, ବୋଇଲେ ଭଗବାନ କେନ୍ତା ଦିଶସନ୍ ମତେ ଟିକେ କୁହ ବୋଇଲେ। ହଁ, ହଁ। ତ କାଳିଦାସ କାଁ ବୋଇଲେ? କାଣା କହଲେ? କି ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱାଧାରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗଂ। ଇ ବିଶ୍ୱ ବ୍ରହ୍ମାଣ୍ଡରେ ଚାରିଟା ମେଘ ଅଛି। ଅଛି। କିନ୍ କିନ୍ଟା? ଆବର୍ତ୍ତକ, ସାବର୍ତ୍ତକ, ପୁଷ୍କର ଏବଂ ଦ୍ରୋଣ। ହଁ, ହଁ। ସେ ମଧ୍ୟରୁ ଗୁଟେ ମେଘ ଏନ୍ତା ଆମର ଚାନ୍ଦୁଆ ପରି ନୀଳ ବର୍ଣ୍ଣ। ହଏ, ହଏ। ତ ଆକାଶରେ ମେଘ ଯେନ୍ତା ନୀଳ ବର୍ଣ୍ଣ, ହଁ, ଭଗବାନ ବି ଠିକ ସେନ୍ତା ନୀଳ ବର୍ଣ୍ଣ ବୋଲିକରି କାଳିଦାସ କହଲେ ଗୋ। ତ ଭୀମ ଭୋଇ କାଁ ବୋଇଲେ ଜାଣିଛ? କାଣା କହଲେ? ଆଗୋ ରୂପରେଖ ନାହିଁ ହେ, ଶୂନ୍ୟ ଦେହି ଉଦୟ ହୋଇ। ରୂପରେଖ ନାହିଁ ହେ, ଶୂନ୍ୟ ଦେହି ଉଦୟ ହୋଇ। ଭଗବାନଙ୍କର ରୂପ ରେଖ ଚିହ୍ନ ବର୍ଣ୍ଣ କିଛି ନାହିଁ। ନାହିଁ। ସେ ଶୂନ୍ୟ ମନ୍ଦିରେ ବିହର, ହେ ଶୂନ୍ୟ ମନ୍ଦିରେ ବିହର। ଏ ମା ରୂପରେଖ ନାହିଁ ଯାର, ରୂପରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହର। କୁକୁର ପିଲାକେ ପୁଡ଼େଇ ପୁଡ଼େଇ ଖେମି। ଛିରେ କେଚକେଚା। ଭଗବାନଙ୍କର ରୂପ ରେଖ ଚିହ୍ନ ବର୍ଣ୍ଣ କଲି ଯୁଗରେ କିଛି ନାହିଁ। ହଁ, ହଁ। 84 ଯୋନି ପାର କଲା ପରେ ଭଗବାନ ଆମକୁ ମଣିଷ ଜନ୍ମ ଦେଇଛନ୍। ଦେଇଛନ୍। ଜୀବ ମଧ୍ୟରେ ଶ୍ରେଷ୍ଠ ଜୀବ ହେଲେ ମାନବ। ମାନବ। ଚଳନ୍ତା ଜୀବ 14 କୋଟି। ହଁ, ହଁ। ନିଚଳନ୍ତା ଜୀବ 14 କୋଟି। 14 କୋଟି। ବୁଡ଼ନ୍ତା ଜୀବ 14 କୋଟି। ହଁ। ଆଉ ଉଡ଼ନ୍ତା ଜୀବ 14 କୋଟି। 14 କୋଟି। ଏନ୍ତା କରି 56 କୋଟି ଜୀବ ଭିତରୁ ମଣିଷଙ୍କୁ ଶ୍ରେଷ୍ଠ ଜୀବ କୁହାଗଲା। ହଁ। ଆମେ କେଁ ବୋଲେ? ଗ୍ୟାରେଣ୍ଟି ଶୁନବେ ପୁତା। ମା ତୋର ମନ୍ଦିରକେ ଆସି ଇ ମୁଇଁ ଡାକୁଛେ ବସି। ମା ବୋଲି ଧରୁଛେ ତୋର ନାଁ। ମା ଗୋ ମୋର୍ ସିଂହ ବାହିନୀ ମା। ମା ଗୋ। ମା ଗୋ ମୋର୍ ତାରିଣୀ ମା। ମା ତୋର ମନ୍ଦିରକେ ଆସି। ଏ ମୁଇଁ ଡାକୁଛେ ବସି। ମା ତୋର ମନ୍ଦିରକେ ଆସି ଡାକୁଛେ ବସି। ମା ବୋଲି ଧରୁଛେ ତୋର ନାଁ। ମା ଗୋ ମୋର୍ ସିଂହ ବାହିନୀ ମା। ମା ଗୋ, ମା ଗୋ ତାରିଣୀ ମା। ହେ ତୁଇ ତ ଗୋ ମା ଜଗତ ଜନନୀ, ଇଷ୍ଟ ଦେବୀ ମହାମାୟା। ବିପଦର ବେଲେ ମା ହୋଇଥିବୁ ସାହା। ବିପଦର ବେଲେ ମା ହୋଇଥିବୁ ସାହା। ତୁଇ ତ ଗୋ ମା ଜଗତ ଜନନୀ ଆଦି ଶକ୍ତି ମହାମାୟା। ବିପଦର ବେଲେ ମା ହୋଇଥିବୁ ସାହା। ମା ତୋର କରୁଣା ହେଲେ, ମା ଗୋ ତୁଇ ଦୟା କଲେ, ମା ତୋର କରୁଣା ହେଲେ, ତୁଇ ଦୟା କଲେ, କହେଲେ ଯେ ମାକେ ଡାକ, ମା ଶୁନବେ ବଏଲେ। ମାଙ୍କର ପୂଜା ଚାଲିଛେ। ମାକେ ମୁଇଁ କେତେ ଲାଡ଼ ଗେଲ ହେଇକି ଡାକିଲି। ଡାକଲ ଗୋ। ମା ତ ମୋର୍ ଡାକେ ନାଇଁ ଶୁନଲେ। ନାଇଁ ଶୁନଲେ। ମା ସିନା ନାଇଁ ଶୁନଲେ। ହଁ, ହଁ। ମା ସଙ୍ଗେ କିଏ ରହେସନ୍ ଜାନିଛ? ଏ ମା, ମା ସଙ୍ଗେ କିଏ ଥିବା? ଏ ଯେନ୍ଟା ଦେଖିଛେ ହେଟା କହୁଛେ, ମା ସଙ୍ଗେ ମାର ଭେଣ୍ଟି ବେଗ ରହେସି। ହଏ ଗୋ, ଆଜି ତ ଯାତ୍ରା ହେଲା। ହଁ। ସମସ୍ତେ କିଣା ବିକଣା କଲେ, ସମସ୍ତେ ବେଗ ଧରିଥିଲେ। ମା ସଙ୍ଗେ ବାପା ରହେସନ୍। ହଁ, ହଁ। ଯଦି ମାକେ ଜଣେକେ ଡାକମା ବଏଲେ ବାପାର ମନ ଦୁଃଖ ହେବା। ହେବା ଗୋ। ମା ସିନା ନାଇଁ ଶୁନଲେ, ହଁ, ହଁ। ବାପାକେ ଘାଏ ଡାକି ଦେଖ। ଡାକ ଗୋ। ବାପାକେ ଘାଏ ଡାକ, ବାପାକେ ଘାଏ ଡାକ। হে ভোলে বাবা বলে, হে ভোলে বাবা বলে, ডাক দেউছে ହୋ। ଆଗୋ ରହିଅଛ କେନ୍ଠାନେ? হে ମା ତୁମର ନାକେ ଧରି ଭବୁ ଏମି ବାରି। ହି ତୁମର ନାକେ ଧରି, ଇ ଭବୁ ଏମି ପାରି। ଆହେ ପ୍ରଭୁ ଡମ୍ବରୁଧାରୀ। ଇ କାହାର ଭାବର ଭୁଲେ ପଡ଼ି, ହଇ ହୋ ଭୋଲାନାଥ, ଗଲ ପାଶି ରେ। ଇ କାହାର ଭାବର ଭୁଲେ ପଡ଼ି, ହଇ ହୋ ଭୋଲାନାଥ, ଗଲ ପାଶି ରେ। ହେ ଭୋଲେ ବାବା ବୋଲି ଡାକ ଦେଉଛେ ହୋ, ରହିଅଛ କେନ୍ଠାନେ? ଭୋଲେ ବାବା ବୋଲି ଡାକ ଦେଉଛେ ହୋ, ବସିଅଛ କେନ୍ଠାନେ? ହେ ତୁମ ନାକେ ଧରି ଭବୁ ଏମି ପାରି, ତୁମ ନାକେ ଧରି ଭବୁ ଏମି ପାରି, ଆହେ ପ୍ରଭୁ ଡମ୍ବରୁଧାରୀ। ଭୁଲେ ପଡ଼ି ଭୋଲାନାଥ ଗଲ ପାଶି ରେ। ଭାବର ଭୁଲେ ପଡ଼ି ଭୋଲାନାଥ ଗଲ ପାଶି ରେ। ହେ ମଶାଣି ପଦରେ ଘର ବାବା ବୃଷଭାନୁତର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ ମଶାଣି ପଦରେ ଘର ବାବା ବୃଷଭାନୁତର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ଦୟା ରଖିଥିବ, ଭୁଲି ନାଇଁ ଯିବ, ହେ ପ୍ରଭୁ ଧବଳେଶ୍ୱର। ହେ କାଣା ମୁଇଁ ପାଏମି, ଆରୁ ତତେ ଦେମି। ହେ କାଣା ମୁଇଁ ପାଏମି, ଆରୁ ତତେ ଦେମି, ତୁମର କୁରିଆକେ ଆସି। କାହାର ଭାବର ଭୁଲେ ପଡ଼ି,